ລູກຫຼານຊິກັບກ່ອນເດີແມ່ເດີ. ຂໍໃຫ້ອີ່ແມ່ຢູ່ດີມີແຮງເດີ. ລູກກໍຄືກັນ. ໂດຍ ບັດນີ້ ກັບປະກັນລະພີ່ນ້ອງເອີຍ. ຄັບ ມາເຖິງບ້ານປ້າຕຸ້ຍແລ້ວ. ຮອດແລ້ວພີ່ນ້ອງເອີຍເນາະ. ນີ້ເຖິງກັນແລ້ວ. ພໍດີພີ່ຕິວກຳລັງຂີ່ລົດ ກຳລັງຂຶ້ນລົດທົວມາ. ຈ້າ ຈ້າ ອັນນີ້ບ້ານສວນ. ອໍ ບ້ານສວນເນາະ. ບ້ານນອນບ້ານໂນ້ນ ດຽວຈະພາໄປດູ. ອໍ ຄັບ ແລ້ວຈະນອນພຸ້ນ. ຂອບໃຈ FC ຜູ້ມີນ້ຳໃຈແບ່ງປັນ ເໝືອນຟ້າບັນດານໃຫ້ສ້າງລາຍການນີ້ມາ ຊ່ວຍເຫຼືອຄົນທຸກ ຄົນຈົນ ຫຼື ຄົນດ້ອຍກວ່າ ດ້ວຍແຮງສັດທາ ບຸນນຳພາໄດ້ມາຮ່ວມທາງ. ສະບາຍດີ ສະບາຍດີທ່ານຜູ້ຊົມເນາະ ສະບາຍດີ FC ຂອງບ່າວບຸນນຳກັນເບິດສູ່ຄູ່ສູ່ຄົນພີ່ນ້ອງ ບໍ່ວ່າຊິຢູ່ພາຍໃນ ຫຼືວ່າຢູ່ຕ່າງປະເທດກັນ. ຄລິບນີ້ກໍເປັນຄລິບທີ່ກຽມຈະເດີນທາງກັບບ້ານກັນແລ້ວ. ບໍ່ແມ່ນກັບບ້ານພີ່ນ້ອງເນາະ ຈະເດີນທາງໄປຕໍ່ຈັງຫວັດອຸດຕະລະດິດເນາະ. ກ່ອນກັບນີ້ພີ່ນ້ອງເອີຍ ກ່ອນຈະກັບຈະໄດ້ກິນເຂົ້າກິນນ້ຳນຳຍາຍສາຍເຮົາເນາະ. ນີ້ ເພິ່ນກໍນັ່ງຈັ່ງຊີ້ແຫຼະພີ່ນ້ອງເອີຍ ໝົດມື້ ໝົດມື້. ເພິ່ນກໍນັ່ງເບິ່ງລູກເບິ່ງຫຼານພີ່ນ້ອງເອີຍເນາະ. ເພິ່ນກໍແຕ່ງຢູ່ຂອງກິນ ເອົາໄວ້ໃຫ້ບ່າວບຸນນຳ ແລະ ສາວນົກຢູ່ຂ້າງໃນລະ. ເຮົາກໍຈະໄດ້ກຽມເດີນທາງດ້ວຍລົດບ່າວບຸນນຳ ແລະ ສາວນົກພີ່ນ້ອງເອີຍເນາະ. ໃນຕອນນີ້ກໍຖືວ່າກຽມ ໂອ້ ພີ່ນ້ອງເອີຍ ມີ FC ມີພີ່ນ້ອງຢູ່ທາງບ້ານວັງຫີນສອງເຮົາເນາະ ເພິ່ນກໍຊ່ວຍກັນເອົາເຄື່ອງເອົາຂອງມາໃຫ້ບ່າວບຸນນຳເປັນສະພານບຸນໃຫ້. ມີໝາກມີ້ ມີຂະໜູນເນາະ ແລ້ວກໍມີທັງເກີບ ມີທັງເສື້ອຜ້າພີ່ນ້ອງເອີຍເນາະ. ກໍຈະໄດ້ໄປແຈກໄປຢາຍ. ອັນນີ້ແມ່ນຟັກທອງເນາະ ໝາກຕົ້ນ ໝາກຕົ້ນ ຝັ່ງໄທເອີ້ນໝາກຫຍັງນະ? ໝາກຟັກແຟງ. ໝາກຟັກແຟງ. ອໍ ຟັກແຟງ. ພາສາບ້ານນີ້ເອີ້ນໝາກຕົ້ນ. ໝາກຕົ້ນຄືກັນ. ອໍ ໝາກຕົ້ນຄືກັນ. ອໍ ໂດຍ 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 ໂດຍ. ຖ້າໄທແທ້ກໍແຟງ. ຟັກແຟງ. ໃຊ່ ຟັກແຟງ ຟັກທອງ. ພາສາເຮົາ ພາສາລາວເຮົາເອີ້ນບັກອຶ. ໂດຍ ບາງຄົນກໍເອີ້ນບັກອຶຄືກັນແມ່ນ. ຮະ ແລ້ວນີ້ ເດ້ ນັ່ງນັ້ນເດ້. ບາງຄົນກໍເອີ້ນບັກອຶຄືກັນເນາະ. ຈ້າ. ເອີ ພີ່ນ້ອງ ອັນໜຶ່ງອັນດຽວກັນເລີຍ ພາສາ ເອົາແຕ່ຖະໜັດວ່າເນາະ ຜູ້ໃດຊິເວົ້າງ່າຍຕົວໃດກໍເອົາຕົວນັ້ນເລີຍພີ່ນ້ອງ. ໂອ້ ເຂົ້າໃຈກັນງ່າຍອີ່ຫຼີ. ເກັບໃຫ້ລູກບໍ່ກຸ້ຍໄປນະ ຈັກອີໃສ່ບໍ່ໃສ່. ໂອ້ຍ ລູກກຸ້ຍມັນກະນີ້ດອກ ມັນບໍ່ຄ່ອຍອັນນີ້. ນີ້ໃຫ້ມັນພໍສະອາດນະ. ນີ້ພີ່ນ້ອງເນາະ. ໂອ້ ເຄື່ອງເຍອະແຍະເລີຍ. ຂອບຄຸນຫຼາຍໆເນາະ. ໂອ້ ພີ່ນ້ອງເອີຍ ມີເຂົາເຈົ້າເປີດເພງ ຈັກ ໂອເຄ ໃສ່ຕົວນີ້ເລີຍເນາະ. ຄັບ. ຂອບຄຸນຫຼາຍໆເດີ ໃຫ້ຢູ່ດີມີແຮງກັນເບິດສູ່ຄູ່ສູ່ຄົນ. ແຟນປ້າໄດ້ນະ. ແມ່ນບໍ່? ອໍ ຍິນດີດ້ວຍເດີ ແຂງແຮງ ຮັກກັນຈົນເຖົ້າຈົນແກ່ເນາະ. ຄັບ ຈົນແກ່ເຖົ້າ. ພີ່ນ້ອງເອີຍເນາະ. ຈັ່ງຊັ້ນພວກເຮົາກຽມກິນເຂົ້າກິນນ້ຳເນາະ ພີ່ນ້ອງເນາະ ແລ້ວກໍຊິກຽມເດີນທາງໄປຕໍ່ທີ່ຈັງຫວັດອຸດຕະລະດິດກັນ ພີ່ນ້ອງ. ໄປພົບກັບປ້າຕຸ້ຍ ແລ້ວກໍທາງເອື້ອຍຕິວເຮົາເນາະ ພີ່ນ້ອງເນາະ. ຄ່ອຍວ່າກັນໃນຕອນຕໍ່ໄປ ພີ່ນ້ອງເນາະ. ໄປ ເພາະວ່າເຂົາເຈົ້າເປີດເພງຫັ້ນແຫຼະ ພີ່ນ້ອງເອີຍເນາະ. ພີ່ນ້ອງເອີຍ ກ່ອນເດີນທາງ ທາງເອື້ອຍເຮົາກະໄດ້ປອກເຂົ້າຫຼາມໃຫ້ພີ່ນ້ອງໃນການເດີນທາງເນາະ. ບ່າວບຸນນຳກະຈັ່ງຊີ້ແຫຼະ ເດີນທາງກະໄດ້ ໂອ້ຍ ຂອບບຸນຂອບຄຸນນຳເອື້ອຍຫຼາຍໆ. ຖືວ່າຂອງກິນບໍ່ຖ້າກຽມຫຍັງເດີເອື້ອຍເດີ ເອົາແຕ່ເຂົ້າຫຼາມນີ້ກໍໂອເຄແລ້ວເດີ. ກຽມແລ້ວ ກຽມແລ້ວ ກຽມແລ້ວ. ໂອ້ ໂດຍ ໂດຍ. ເຂົ້າໜຽວນີ້ ທອດໄກ່ນີ້. ອໍ ໂດຍ ໂດຍ. ບໍ່ເປັນຫຍັງ. ຂອບໃຈເອື້ອຍຫຼາຍໆ. ຮັກແພງກັນ ບັດນັ້ນໄປຢາມນ້ອງເດີ. ຈ້າ. ໃໝ່ໆ ພຸ້ນແລ້ວ. ໂດຍ ບັດເອື້ອຍໃໝ່ມາເນາະ. ນີ້ພີ່ນ້ອງເອີຍ ເຄື່ອງນີ້ກໍ ຈັ່ງນັ້ນເນາະ ເຮົາເອົາລົດມາຕົງເອົາພີ້ເລີຍບໍ່ ຫຼືວ່າໜັກເຕີບແມ່ນບໍ່? ເບິ່ງ ເອົາໄປພຸ້ນເລີຍກໍໄດ້ເນາະ. ເຮົາເອົາຂຶ້ນເລີຍ ເພາະວ່າເຮົາໂຄ້ງນີ້ຈະອອກໄປທາງນີ້ເລີຍເນາະເອື້ອຍເນາະ. ເຮົາໄປອຸດຕະລະດິດ ເຮົາໄປທາງນີ້ເລີຍກໍໄດ້ເນາະ. ໄປ ອຸດຕະລະດິດ. ໄປວັງຝາງອະ. ແມ່ນບໍ່? ປະມານ ເພາະວ່າຍັງໄປຕົງນີ້ນະ ແຍກຕົງນີ້ນະ. ອໍ ໄປເລີຍ ໄປແຍກພຸ້ນເລີຍເນາະ. ອໍ ໄປແຍກທາງ ອັນທາງແຍກເຂົ້າມາຫັ້ນນະ. ອໍ ແຍກໃກ້ໆນີ້ ແລ້ວກໍໄປພຸ້ນເລີຍ. ອໍ ໂດຍ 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 ໂດຍ. ພີ່ນ້ອງເອີຍເນາະ ເວົ້ານະ ແມ່ລຸກຍົກເຄື່ອງຂຶ້ນລົດແປັບໜຶ່ງກ່ອນເດີແມ່ເດີ ລຸກຍົກເຄື່ອງອັນຂຶ້ນລົດບຶດໜຶ່ງກ່ອນເດີ. ນະ ອີແມ່ເພິ່ນບໍ່ໄດ້ຍິນເນາະ. ໄປ ພີ່ນ້ອງເອີຍເນາະ ໄປ ເວົ້ານະ ອັນນີ້ເປັນເຕີຍ ເຕີຍອີ່ຫຍັງເພິ່ນເອີ້ນນະ ເປັນເຄື່ອງປະດັບເນາະ ເປັນເຕີຍເຫຼືອງ ເປັນເຕີຍດ່າງ ພີ່ນ້ອງເອີຍເນາະ. ນີ້ເປັນເຄື່ອງບໍລິຈາກ ແລ້ວກໍຍັງຢູ່ໃນຕື່ມ ພີ່ນ້ອງເອີຍ ຈະໄດ້ຂົນອອກກັນເນາະ ໃສ່ລົດ ແລ້ວກໍກຽມເດີນທາງກັນເນາະ ພີ່ນ້ອງເນາະ. ໄປ ພີ່ນ້ອງເອີຍ ແລ້ວໆເນາະ ກໍຖືວ່າຂົນໝາກຂະໜູນ ຂົນເຄື່ອງອີ່ຫຍັງຕ່າງ ຖືວ່າສຳເລັດ. ນ້ອງ ອັນຂອງອັນນ້ອງເຕົ້າລະເອົາໄວ້ທາງໃນເດີ. ໂອ້ຍ ພີ່ນ້ອງເອີຍ ທາງບ້ານເພິ່ນໂທມາເມື່ອກີ້ ກໍເລີຍຕັດເນາະ. ນີ້ ອັນນີ້ກໍເພິ່ນກຽມນ້ຳກິນນ້ຳ ແລ້ວກໍມີເຂົ້າ ມີໝາກໄມ້ ມີເຂົ້າຫຼາມ ມີອາຫານ ພີ່ນ້ອງເອີຍເນາະ ໃນການເດີນທາງ. ຂອບຄຸນເດີເອື້ອຍເດີ ທີ່ເປັນຫ່ວງເປັນໃຍພວກນ້ອງເນາະ. ປາດໂທ້ ຂະໜາດບໍ່ຮອດອັນຈັງຫວັດນ່ານເທື່ອ ບໍ່ຮອດອຸດຕະລະດິດເທື່ອ ເຄື່ອງຊິເຕັມລົດແລ້ວ ພີ່ນ້ອງເອີຍ. ຂອບຄຸນຫຼາຍໆ ຖືວ່າທາງພີ່ນ້ອງຢູ່ທາງບ້ານວັງຫີນສອງເນາະ ຖືວ່າຜູ້ໃດມາແຕ່ເຊົ້າ ພີ່ນ້ອງເອີຍ ເພິ່ນກໍຜູ້ລະເລັກຜູ້ລະນ້ອຍ ມາທ້ອນມາໂຮມຫົວບ່າວບຸນນຳກັບສາວນົກມາ ແລ້ວກໍພິເສດກໍທາງຄອບຄົວຂອງເອື້ອຍລຳໄມເນາະ ແລ້ວກໍຍາຍສາຍ ພີ່ນ້ອງເອີຍ ນີ້ທາງເອື້ອຍ ທາງອ້າຍເພິ່ນເນາະ ພີ່ນ້ອງພຸ້ນນະ. ຂະໜາດວ່າຈຸດເລີ່ມຕົ້ນເດ້ນີ້ນະ ເລີ່ມຕົ້ນ ກໍຖືວ່າສຸດຍອດເລີຍເນາະ. ເຄື່ອງນີ້ກໍມັດໆ ອີ່ຫຍັງຕ່າງ ບໍ່ແມ່ນຊິກັບມາລອບສອງບໍ່ ທາງອັນຈັງຫວັດນ່ານເຮົານີ້. ລອງເບິ່ງເນາະ ໄດ້ສ່ຳໃດກໍເອົາສ່ຳນັ້ນໄປກ່ອນ. ຂອບຄຸນຫຼາຍໆ. ໂອ້ ຍັງຊິໄດ້ໄປກິນເຂົ້າ. ໄປກິນເຂົ້າກ່ອນເນາະ ກິນເຂົ້າກັບຍາຍສາຍເຮົາກ່ອນ. ໂອ້ ພີ່ນ້ອງ ກຽມພ້ອມທຸກຢ່າງ ກິນເຂົ້າແລ້ວກໍແມ່ນເດີນເລີຍ. ເພາະລົດເຮົາກໍສະຕາດໄວ້ເນາະ ສະຕາດໄວ້ກຽມ ເພື່ອເຮົາເດີນທາງໄກເດ້ພີ່ນ້ອງເອີຍ ຕ້ອງອຸ່ນຈັກກ່ອນ. ໄປ ໂອ້ໂທ້ ອີ່ແມ່ເຮົາ. ວ້າວ ວັນນີ້ມີເມນູອະໄລກິນກັນບ້າງ? ມີທອດກະດູກຄ້າງ ມີປົ່ນປາ ມີ ອັນນີ້ແມ່ນເອີ້ນແກງຫຍັງແມ່ນີ້? ອອມເນື້ອມະ. ໂອ້ ອອມເນື້ອນະ ກໍມີສາລີອ່ອນໆ ນ້ຳລາຍໄຫຼເລີຍພີ່ນ້ອງເອີຍ. ນີ້ແຈ່ວ ເຂົ້າຫຼາມ ນີ້ ກິນເຂົ້ານຳອີ່ແມ່ແລ້ວ ລູກກໍຊິໄດ້ເດີນທາງກັບກ່ອນແມ່ເອີຍ. ທາງເອື້ອຍລຳໄມມາພຸ້ນແຫຼະ ແລ້ວຄ່ອຍໄປຢາມລູກເດີ. ແຂງແຮງ ຢູ່ດີມີແຮງ. ມື້ບ່າວບຸນນຳຊິມາ ມື້ນັ້ນເພິ່ນບໍ່ກິນເຂົ້າເລີຍພີ່ນ້ອງເອີຍ ເພິ່ນຄືກິນເຂົ້າທິບເພິ່ນວ່າ ໝົດມື້ເລີຍນະ ບໍ່ໄດ້ກິນເຂົ້າ ບໍ່ຢາກເລີຍ. ມື້ແລງເພິ່ນຍັງບໍ່ໄດ້ກິນເລີຍ. ໂອ້ ແນ່ ກິນ ພະຍາຍາມກິນເຂົ້າເດີແມ່ເດີ. ນີ້ ໂອ້ ໂດຍ ໂດຍ. ໄປພີ່ນ້ອງເອີຍ ກຽມກິນເຂົ້າກິນນ້ຳ ແລ້ວກໍຈະເດີນທາງ ພົບກັນຕອນຕໍ່ໄປເນາະພີ່ນ້ອງເນາະ. ພີ່ນ້ອງເອີຍ ກ່ອນຊິກິນເຂົ້າ ອີ່ແມ່ເພິ່ນຜູກແຂນໃຫ້ບ່າວບຸນນຳກ່ອນເນາະ. ບ່າວບຸນນຳເປັນລູກສາວສາຍຫຼ້າແມ່. ເປັນລູກສາຍຫຼ້າອີ່ແມ່ເນາະ. ຢູ່ດີມີແຮງ ຄວາມເຈັບຢ່າໄດ້ ຄວາມໄຂ້ຢ່າມີ ລາບໃຫ້ລວຍ ສາທຸ ອາຍຸໝັ້ນຄົງຍືນ ຢ່າເຈັບຢ່າໄຂ້ ສາທຸ ສາທຸ. ອີ່ແມ່ເພິ່ນຕາກໍບໍ່ເຫັນຮຸ່ງປານໃດ ພີ່ນ້ອງ ໄດ້ງົມເອົາ ເຫັນຮຸ່ງແລ້ວດຽວນີ້. ໂອ້ ໂດຍ ໂດຍແມ່. ພີ່ນ້ອງເອີຍເນາະ ສາທຸ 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 ຂອບອົກຂອບໃຈເດີ. ມາໃຫ້ລູກຜູກໃຫ້ອີ່ແມ່ເດີນະ. ບໍ່ຕ້ອງຜູກກໍໄດ້. ໂດຍ ໂດຍ ໃຫ້ເພິ່ນໄປຜູກໃຫ້ສາວນົກເນາະ. ຜູກສາວນົກ. ຜູກໃຫ້ສາວນົກປາກເວີເດີ. ຂໍຢູ່ດີມີແຮງເດີ. ໂອ້ ຄົນປາກເວີນັ້ນລວຍ ຄົນປາກເວີລວຍເດີ. ຢອກສາວນົກເນາະ ເວີໜ້ອຍໜຶ່ງແມ່ນບໍ່? ກໍເບິ່ງພະພຸດທະເຈົ້າເດ້ ເຈົ້າຟ້າຈຸລາພອນ. ເອົາ ຂະໜາດໃດເພິ່ນຍັງລວຍ ເພິ່ນຍັງຢູ່ດີມີແຮງ. ໂອ້ ຊິໄດ້ເປັນຄົນລວຍຕິ ສາວນົກໃນຕໍ່ໜ້ານີ້. ເບິ່ງ ເບິ່ງຊິ ໂອ້ ຄົນລວຍ ບໍ່ແມ່ນຄົນຈົນດອກ. ສາທຸເນາະ ຂໍໃຫ້ປາກເຂັດປາກຢຳ ລ້ຽງພໍ່ລ້ຽງແມ່ ກັບລູກກັບຜົວດີໆ. ໂດຍ. ເຈັບຢ່າໄຂ້. ສາທຸ ອີ່ແມ່ຄືກັນເດີ ໃຫ້ຢູ່ດີມີແຮງ ອາຍຸໝັ້ນຂວັນຍືນ ຄວາມເຈັບຢ່າສູ່ໄດ້ ຄວາມໄຂ້ສູ່ໄດ້ມີ. ຂໍໃຫ້ແຂງແຮງ ຂໍໃຫ້ແຂງດັ່ງຟ້າ ຂໍໃຫ້ກ້າດັ່ງດິນ ຂໍໃຫ້ຢູ່ເປັນຮົ່ມໂພຮົ່ມໄຊໃຫ້ລູກໃຫ້ຫຼານດົນໆ ແລະຕະຫຼອດໄປດ້ວຍກາລະນານເທີນ. ເນາະ ບັດນີ້ອີ່ແມ່ຜູກຄໍຕໍ່ແຂນໃຫ້ລູກໃຫ້ຫຼານແລ້ວ ກໍຊິແມ່ນຂໍກິນເຂົ້າກິນນ້ຳ ແລ້ວກໍຊິໄດ້ເດີນທາງໄປຕໍ່ເນາະ ພີ່ນ້ອງເນາະ. ໄປພົບກັນໃນຄລິບ ໃນຕອນຕໍ່ໄປເນາະ. ຖືວ່າກິນເຂົ້າກິນນ້ຳແລ້ວ ຂອບບຸນຂອບຄຸນນຳທາງເອື້ອຍທີ່ວ່າຄົວອາຫານແຊບໆ ເພິ່ນເອີຍ ຂອບຄຸນຫຼາຍໆເດີເອື້ອຍເດີ. ໂອກາດໜ້າ ໂອກາດໜ້າມາຢາມກັນໃໝ່ເນາະ. ເບິ່ງຊິກອດອັນແມ່ສາຍບາດໜຶ່ງກ່ອນ ກ່ອນຊິກັບເດີແມ່ເດີ. ລູກຫຼານຊິກັບກ່ອນເດີແມ່ເດີ. ຂໍໃຫ້ອີ່ແມ່ຢູ່ດີມີແຮງເດີ. ລູກກໍຄືກັນ ໂດຍ ລ່ຳໃຫ້ລວຍ. ໂດຍ ຄັນເອື້ອຍມາແລ້ວພາໄປຢາມລູກແດ່ເດີ. ຈ້າ ລູກ ຈ້າ ລູກຍິນດີຕ້ອນຮັບ ແລ້ວລູກກໍຊິ ຫຼືເອົາລູກມາຮັບກໍໄດ້ ຫຼືວ່າເອົາໄປລົງເມືອງເລີຍ ລູກມາຮັບຢູ່ເມືອງເລີຍກໍໄດ້. ແຕ່ວ່າຄັນລົງເມືອງເລີຍແທ້ ມັນມີລົດໄປງ່າຍແລ້ວ ມັນມີລົດ ອັນລົດໃຫຍ່ຫັ້ນນະ ຜ່ານປະເທດເລີຍ ແລ້ວກໍຜ່ານໜ້າບ້ານລູກເລີຍແມ່. ດີກັນລະເນາະ. ໂດຍ ໂດຍ ຢູ່ດີມີແຮງແມ່ ແລ້ວພົບກັນແມ່ເນາະ. ຈ້າ ໂອເຄ ເດີແມ່ເດີ ລູກກັບກ່ອນແມ່ ກັບກ່ອນນະ. ຄິດຮອດເດ້ແມ່ເອີຍ ຄືວ່າແຫຼະ ເວລາເນາະແມ່ເນາະ. ໂດຍ ລູກສາວບັດນີ້ ກັບປະກັນລະພີ່ນ້ອງເອີຍ. ໂດຍ ໂອເຄ ໂດຍແມ່ ບາຍບາຍເດີແມ່ເດີ. ປີໜ້າຊິພາບຸນມີມາແມ່ ແລ່ນພາສປອດໃຫ້ອ້າຍບຸນມີກ່ອນນະ. ໂອ້ຍ ພີ່ນ້ອງເອີຍ ເດີແມ່ເດີ ລູກກັບກ່ອນ. ເອົາແລ້ວ ຂອງຢູ່ຂອງກິນເອົາໝົດລະແມ່ເອີຍ. ເພິ່ນກຽມໃຫ້ລູກໝົດລະ ທາງເອື້ອຍເພິ່ນ. ໂອເຄເອື້ອຍ ບາຍບາຍເດີ. ບາຍບາຍ. ພີ່ນ້ອງເນາະ ເອື້ອຍລະໄມເອີຍ ນ້ອງກັບກ່ອນເດີ. ວັນນັ້ນໄປຢາມນ້ອງແດ່. ປີໜ້າຈະພາຫຼານບຸນມີມາຢາມເດີ. ຂໍໃຫ້ເອື້ອຍຢູ່ດີມີແຮງ ມີໂຊກມີໄຊເດີເອື້ອຍເດີ. ລ່ຳລວຍທຸກປະການເນາະ. ໂດຍ ແມ່ນແຫຼະ ໄປທາງນີ້ແຫຼະ. ໂດຍ ໂດຍ. ພີ່ນ້ອງເອີຍ ເດີນທາງຕໍ່ເນາະ. ຂອບຄຸນເອື້ອຍລະໄມ ແລ້ວກໍທາງຍາຍສາຍ ແລ້ວກໍທາງເອື້ອຍ ທາງອ້າຍ ທາງອາວ ໝົດສູ່ຄູ່ສູ່ຄົນກັນເດີເນາະ. ໄປ ພົບກັນຕອນຕໍ່ໄປພີ່ນ້ອງເອີຍ. ພີ່ນ້ອງເອີຍເນາະ ຫຼັງຈາກອອກຈາກບ້ານຍາຍສາຍ ທາງບ້ານເອື້ອຍລະໄມເຮົາແລ້ວ ກໍຈະແມ່ນເດີນທາງຕໍ່ໄປຈັງຫວັດອຸດຕະລະດິດ ໄປພັກຢູ່ທີ່ບ້ານປ້າຕຸ້ຍເຮົາ ແລ້ວກະທາງເອື້ອຍຕິວເນາະ. ມື້ນີ້ເອື້ອຍຕິວເພິ່ນກະບິນຕົງມາແຕ່ພຸ້ນເດ້ພີ່ນ້ອງເອີຍ ມາແຕ່ກຸງເທບພີ່ນ້ອງເນາະ. ພີ່ນ້ອງ ຄິດຮອດຄືກັບແມ່ຄິງໆເລີຍພີ່ນ້ອງເອີຍ. ຂະໜາດແມ່ຄິງໆ ເວົ້າຄວາມໝົດຊະ ຢູ່ໝໍ້ກັນເນາະ ມັນກະໄດ້ເຫັນກັນຕະຫຼອດຫັ້ນນະ. ແບບອັນນີ້ຄືແບບ ໂອ້ຍ ພີ່ນ້ອງເອີຍ ເປັນຄິດຮອດ ເປັນຄືຮູ້ຈັກກັນມາກ່ອນເອົາແທ້ເອົາວ່າພີ່ນ້ອງເອີຍ. ແລ້ວກະອັນພິເສດບ່າວບຸນນຳກະຄືກັບລູກຊາຍຂອງອັນເອື້ອຍລະໄມອີກເດ້ພີ່ນ້ອງເອີຍເນາະ. ພີ່ນ້ອງເອີຍ ບຸນວາສະໜາພົບກັນບໍ່ແມ່ນແບບບັງເອີນດອກພີ່ນ້ອງເອີຍ ຕ້ອງມີບຸນຮ່ວມກັນມາແຕ່ຊາດແລ້ວຊາດກ່ອນແຫຼະພີ່ນ້ອງເນາະ. ທັງທີ່ບ່າວບຸນນຳກັບເອື້ອຍລະໄມບໍ່ໄດ້ເຫັນກັນຈັກເທື່ອເດ້ພີ່ນ້ອງເອີຍ. ມີແຕ່ໂທເປີດກ້ອງອາລົມ ແລ້ວກະເອື້ອຍລະໄມລາວກະມັກນິໄສບ່າວບຸນນຳພີ່ນ້ອງເອີຍ ມັກເປັນຄົນທີ່ເວົ້າແບບຕົງໆເລີຍ. ມີຫຍັງກະເວົ້າແບບຕົງໆ ບໍ່ເຄີຍທີ່ວ່າຈະປິດບັງ ບໍ່ເຄີຍຄິດຈະອຳນະ ບໍ່ເວົ້າອ້ອມຄ້ອມ ເວົ້າຕົງໆກັນເລີຍ. ແລ້ວເອື້ອຍລະໄມກະເຫັນວ່າບ່າວບຸນນຳກະຊ່ວຍຄົນທີ່ແທ້ຈິງ ທັງທີ່ຕົວເອງຕັ້ງແຕ່ຕອນມ້າງເຮືອນພຸ້ນນະພີ່ນ້ອງເອີຍເນາະ ມ້າງເຮືອນ ມາປຸກເຮືອນໃຫ້ພໍ່ທອງເຫຼືອງ ຕອນທຳອິດພຸ້ນນະພີ່ນ້ອງເອີຍ. ຕອນສະໄໝອັນຍາແມ່ເຈວອນເຮົາສົ່ງເງິນມາຊ່ວຍ ແລ້ວກະບ່າວບຸນນຳກະມ້າງເຮືອນ ແປນເຮືອນຕົວເອງມາໃສ່ ແລ້ວເຫັນຄວາມທຸ່ມເທ ເຫັນຄວາມຕັດສິນໃຈ ເຫັນຄວາມທີ່ວ່າຜູ້ໃດເວົ້າອີຫຍັງກະແບບດີມາດີຕອບຫັ້ນນະ ຮ້າຍມາຮ້າຍກັບຫັ້ນນະ ຄວາມໝາຍລາວຖືກໃຈກັນນັ້ນແຫຼະ ກະຈຶ່ງໄປບວດຫວ່າງປີກາຍນີ້ ແລ້ວກະພົບກັບເອື້ອຍກຳໄລຫັ້ນ ຜູ້ເປັນນ້ອງຂອງເພິ່ນເນາະ ແລ້ວກະເອົາລາຍເອົາອີຫຍັງຕ່າງໆ ແລ້ວກະຕິດຕໍ່ຫາກັນຈົນຮອດປັດຈຸບັນນີ້ພີ່ນ້ອງເອີຍເນາະ. ເປັນບຸນກຸສົນຂອງບ່າວບຸນນຳທີ່ໄດ້ພົບໄດ້ພໍ້ FC ຝັ່ງໄທເນາະ ຫຼາຍໆທ່ານ ແລ້ວກະທາງເອື້ອຍລະໄມ ທາງຍາຍສາຍເນາະ. ເດີນທາງພົບກັນຕອນຕໍ່ໄປເດີພີ່ນ້ອງເນາະ. ໂອ້ ອ້ ເສັ້ນທາງນີ້ສຸດຍອດເລີຍ ຍອມຮັບເລີຍພີ່ນ້ອງ. ດີໃຈທີ່ວ່າໄດ້ມາຢຽບດິນທີ່ວ່າ ຖະໜົນທີ່ງົດງາມທີ່ ໂອ້ ບໍ່ຊ່າງຊິວ່າເລີຍພີ່ນ້ອງ ລົດກໍຖືວ່າຊິດີໃຈ ໂອ້. ແນວນັ້ນນະພີ່ນ້ອງເອີຍເນາະ ເດີນທາງ ພົບກັນຕອນຕໍ່ໄປພີ່ນ້ອງເອີຍ. ພີ່ນ້ອງເອີຍ ຕອນນີ້ກໍເປັນເວລາຢູ່ 11 ໂມງກັບ 50 ນາທີ 11 ໂມງກັບ 53 ນາທີ ຖືວ່າເຮົາອອກມາແຕ່ພຸ້ນກໍປະມານໂມງ 7 ໂມງປາຍເນາະ ລະໄລຍະທາງກໍຖືວ່າ 200 ກວ່າກິໂລ ເຈັດ ແປດ ເກົ້າ 10 11 ໜຶ່ງ ສອງ ສາມ 4 ຊົ່ວໂມງກວ່າພີ່ນ້ອງເອີຍເນາະ ການເດີນທາງ. ເລີ່ມຮອດນີ້ກໍໃກ້ຈະຮອດລະພີ່ນ້ອງເອີຍເນາະ. ຖືວ່ານຳໂລເຄຊັນທີ່ພີ່ຕິວເນາະ ສົ່ງມາພີ່ນ້ອງເອີຍ ໃກ້ຈະຮອດທຸກເມື່ອລະ. ອີກ 500 ເມດ ລ້ຽວຊ້າຍ. ອີກ 500 ເມດ ລ້ຽວຊ້າຍ. ລ້ຽວຊ້າຍ. ເຂົ້າມານະທີ່ນີ້ແລ້ວ ລ້ຽວຊ້າຍ ບ້ານເນີນຊານ. ນັ້ນ ຂັບຕໍ່ໄປອີກ 1 ກິໂລເມດ. ໃກ້ຈະເຖິງແລ້ວພີ່ນ້ອງເອີຍເນາະ ຕາມ GPS ທີ່ວ່າປັກໄວ້ພີ່ນ້ອງເອີຍ. ບ້ານເນີນຊານ. ຢາກໃຫ້ຢູ່ຝັ່ງປະເທດລາວເຮົາ ຖະໜົນສະດວກສະບາຍຄືແນວນີ້ເດ້ພີ່ນ້ອງເອີຍ ສຸດຍອດເລີຍ. ຖ່າຍກໍສ່ຳຖ່າຍບໍ່ໄດ້ອີກເດ້ພີ່ນ້ອງເອີຍ ຢູ່ຝັ່ງລາວເຮົາ. ອີກ 500 ເມດ ລ້ຽວຂວາ. ແລ້ວຈຸດໝາຍຂອງເຈົ້າຈະຢູ່ທີ່ນັ້ນເດີ. ນີ້ພີ່ນ້ອງເອີຍ ລ້ຽວຂວາ ກຽມລ້ຽວຂວາ ແມ່ນຫຼັງນີ້ເລີຍບໍ? ລ້ຽວຂວາ ແລ້ວຈຸດໝາຍຂອງຄຸນຈະຢູ່ທາງຂວາ. ແມ່ນບໍ່ນີ້? ຄືຊິແມ່ນແລ້ວເນາະ ຕາມ ຈຸດໝາຍຂອງຄຸນຢູ່ທາງຂວາ. ໂອເຄ ເອົ້າ ຫຼືວ່າກາຍແລ້ວບໍ? ເບິ່ງ ໜ້າຈະເບິ່ງໂທລະສັບເນາະ. ໂອ້ ຈຸດໝາຍຂອງຄຸນຢູ່ທາງຂວາ. ແມ່ນນີ້ບໍ? ເບິ່ງ ດຽວໂທຫາພີ່ຕິວກ່ອນເນາະ. ໂອ້ ພີ່ຕິວກຳລັງຈະໄປຂຶ້ນລົດທົວຈາກກຸງເທບຄັບ ເຖິງອຸດຕະລະດິດປະມານ 4 ໂມງ 40 ຄັບ ດຽວໄງ ໂອ້ຍ ໂທລະສັບຮ້ອນເກີນໄປ ໜ້າຈະຢູ່ແຖວນີ້ແຫຼະເນາະ. ມາ ຄືມັນກາຍແລ້ວເມື່ອກີ້ນີ້ ຈຸດໝາຍຂອງທ່ານຢູ່ເບື້ອງຂວາ ໜ້າຈະເປັນເຮືອນຫຼັງເມື່ອກີ້ບໍເນາະ. ພີ່ນ້ອງເອີຍ ພົບກັນຕອນຕໍ່ໄປເນາະ. ເລີຍບ້ານໄອ້ເນີ້ຍ ກຳແພງປູນເນີ້ຍ ລ້ຽວຂວາໄດ້ແລ້ວຄັບ. ອໍ ຄັບ ລ້ຽວໄປເລີຍ. ເມື່ອກີ້ມາເຖິງ ລ້ຽວເຂົ້າໄປເລີຍຄັບ ມາເຖິງນີ້ແລ້ວ ສິລິມັນວ່າເຖິງແລ້ວ. ອ້າວ ໄປອີກນິດໜຶ່ງ ໄປອີກນິດໜຶ່ງ ທາງຂວາມືມີທາງດິນລູກລັງຢູ່. ຄັບ ນີ້ແຫຼະ ນີ້ແຫຼະ ລ້ຽວເລີຍ ລ້ຽວຂວາ. ອໍ ໄມ່ມີທີ່ ອໍ ດຽວ ຂໍໂທດ ຂໍໂທດ ເລີຍອີກນິດໜຶ່ງ ເລີຍອີກນິດໜຶ່ງ ແລ້ວກໍເຂົ້າທີ່ນີ້ ອີກນິດໜຶ່ງ ອີກນິດໜຶ່ງ ເນີ້ຍ ຂວາມືນີ້ແຫຼະຄັບ ຂວາມືນີ້ແຫຼະ ລ້ຽວເຂົ້າໄປເລີຍຈ້ະ. ໂອເຄ ດຽວພີ່ໂທບອກ ປ້າຕຸ້ຍກ່ອນ ດຽວປ້າຕຸ້ຍຕົກໃຈ ຄິດວ່ານ້ອງຈະມາເຖິງຕອນເຢັນ. ຄັບ ຄັບ ຄັບ. ເຂົ້າໄປໄດ້ເລີຍຄັບ. ຄັບ ຂອບຄຸນຫຼາຍຄັບ. ເຫັນແລ້ວບໍ່? ມັນຈື່ບໍ່? ປ້າຕຸ້ຍ ປ້າຕຸ້ຍຢູ່ໃນເອີຍ? ລູກມາເຖິງແລ້ວນະ. ເຫັນແລ້ວ. ເພິ່ນເຫັນແລ້ວແມ່ນບໍ່? ໂດຍ. ອໍ ນີ້ ລົດຄັນນີ້ບໍ່ແມ່ນເນາະ ທີ່ມາມື້ນັ້ນນະເນາະ. ນັ້ນໄງ. ນັ້ນໄງ ເຖິງແລ້ວປ້າຕຸ້ຍ. ນັດກັນຕອນເຢັນພຸ້ນເດ້ພີ່ນ້ອງເອີຍ. ສະຫວັດດີ ສະບາຍດີ. ມາເຖິງແລ້ວ. ພີ່ນ້ອງເອີຍ ຮອດແລ້ວເນາະ. ໄປ ໄປຢາມປ້າຕຸ້ຍເຮົາ ໄປ. ໂອ້ ສະຫວັດດີຄັບ ສະຫວັດດີຄັບ. ມາເຖິງບ້ານປ້າຕຸ້ຍແລ້ວ. ຮອດແລ້ວພີ່ນ້ອງເອີຍເນາະ. ນີ້ເຖິງກັນແລ້ວ. ພໍດີພີ່ຕິວກຳລັງຂີ່ລົດ ກຳລັງຂຶ້ນລົດທົວມາ. ຈ້າ ຈ້າ ອັນນີ້ບ້ານສວນ. ອໍ ບ້ານສວນເນາະ. ບ້ານນອນບ້ານໂນ້ນ ດຽວເຮົາຈະພາໄປດູ. ອໍ ຄັບ ແລ້ວເຮົາຈະນອນພຸ້ນ. ມື້ຄ່ຳນີ້ເຮົາຈະນອນໃສແມ່? ນອນ ນອນນີ້. ໂອເຄ ໂດຍ ໂດຍ. ເອົາຂອງລົງໄວ້ກ່ອນ ດຽວໄປກິນຂ້າວກາງວັນກັນ. ອໍ ຄັບ ຄັບ ຄັບ. ພີ່ນ້ອງເອີຍ ອັນນີ້ເປັນບ້ານສວນເນາະ. ໂອ້ ອ້ວນຈັງເລີຍ ອ້ວນຈັງເລີຍ. ເອົ້າ ຕຸ້ຍແທ້ເອົາວ່າ ພີ່ນ້ອງເອີຍ ເພິ່ນ ຕຸ້ຍຂະໜາດເລີຍ ປໍ ອຸ້ມລຸມເລີຍ. ມີລູກບໍ່ນີ້ນະ? ໂອ້ ເປັນບາດເນາະ. ອ້ວນແທ້ແມ່. ເອົາມາ ເອົາຈອດຕົງນີ້ ເດີນຂຶ້ນມານິດໜຶ່ງກໍໄດ້. ໂອເຄຄັບ. ດູມັນກິນແຕ່ ດຽວຂ້າວໄວ້ນະ ມັນໜ້າຕີ ໜ້າຕີ. ຂະຫຍັບ ເນາະ ບໍ່ຕ້ອງຖອຍແມ່ເນາະ ບໍ່ຕ້ອງຖອຍ ຖອຍມັນນັ້ນກໍ ໄມ່ເອົານະລູກ ມັນເຫັນແຂກໄມ່ໄດ້ຫຼອກ ມັນສະປອຍແຂກ. ນັ້ນ ໄມ່ເອົາ ດຽວແມ່ຕີນະ ດຽວແມ່ຕີນະ. ພີ່ນ້ອງເອີຍເນາະ ຖືວ່າຄລິບນີ້ກໍຊິໄດ້ຢຸດພັກກັນສ່ຳນີ້ກ່ອນ ພີ່ນ້ອງເອີຍເນາະ. ມາຮອດບ້ານຮອດເຮືອນ ຮອດບ້ານສວນຂອງປ້າຕຸ້ຍເຮົາແລ້ວ ຂອງແມ່ຕຸ້ຍເຮົາແລ້ວ ພີ່ນ້ອງເອີຍເນາະ. ແລ້ວຕໍ່ໄປເພິ່ນກໍຊິພາກິນເຂົ້າກິນນ້ຳ ແລ້ວກໍວ່າກັນໃນຄລິບຕໍ່ໄປເນາະ. ຄລິບນີ້ບ່າວບຸນນຳຂໍອະນຸຍາດກ່າວຄຳວ່າ ສະບາຍດີ. ດຽວເຮົາໄປກິນ